ནམ་རྒྱུན་ནེ་སྨོན་ལམ་ཀ་ཟུག་ཞིག་བཏབ་པ་མཛད་ན་ཡང་། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཞུ་ཡིན་ཅིག་གི། བྱམས་དང་སྙིང་རྗེ་སི་ཆུ་ཡིས་རང་རྒྱུད་དེ་སེམས་སྦངས་སེ་ཡོད་ཁན་ནི་ལ་དྭགས་སི་བུ་མོ་རྒན་གཞོན་གསན་མཁན་ལྷན་རྒྱས་ཚང་མ་ལ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ང་ཏང་ཉི་མ་12པའི་ཞག་པོ་ཨ། མདང་ང་ཏང་སོང་ད་ཐེག་པ་ཆེན་པོ་སྤྱི་ལ་སློབ་ཚུལ་བོ་ཨ། མ་ནོག་ད་ཐེག་པ་ཆེན་པོ་ལམ་གྱི་རིམ་པ་ལ་སློབ་པའི་ཚུལ་བོ་ཨ། ཐེག་པ་ཆེན་པོ་སྤྱི་ལ་སློབ་ཚུལ་དང་གསང་སྔགས་ཀྱི་ལམ་ལ་ཞུགས་ཚུལ་གཉིས་སི་ནང་ནེ། མདང་ང་ཏང་ཤོ་ལོ་ཀ་གཅིག་སོང་། ཀ་བོ་ཁྱེར་ཏེ་ན། ཐུན་མོང་ལམ་སྦྱངས་སྣོད་དུ་གྱུར་པ་ན། ཐེག་པ་ཀུན་གྱི་མཆོག་གི་རྡོ་རྗེ་སྟེ། སྐལ་བཟང་སྐྱེ་བོའི་འཇུག་ངོགས་དམ་པ་དེར། བདེ་བླག་ཉིད་དུ་འཇུག་པར་བྱིན་གྱིས་རློབས། ཞུ་མཁན་པོ་མདང་སོང་ཧ་ལ་ལེ། ད་གསང་སྔགས་ཀྱི་ལམ་ལ་སློབ་པའི་ཚུལ་བོ་ཨ། གསུམ་ཞིག་བཅོས་ཏེ་འདུག་ག་ལེ། གསང་སྔགས་ཀྱི་ལམ་ལ་སློབ་པའི་ཚུལ་བོ་ཨ། གསང་སྔགས་ཀྱི་ལམ་ལ་ཞུགས་ཚུལ་ཞུ་མཁན་པོ་མདང་སོང་ཚར། ཏེ་དེ་རིང་ང་ཏང་མདང་ང་ཏང་གསང་སྔགས་ཀྱི་ལམ་ལ་ཞུགས་ཚུལ་སོང་བ་ལེ། ཏེ་དེ་རིང་ང་ཏང་ཤོ་ལོ་ཀ་གཅིག་པོ་ཞུགས་ནས་སྡོམ་པ་དང་དམ་ཚིག་བསྲུང་བ་ཞུ་མཁན། དམ་ཚིག་དང་སྡོམ་པ་བསྲུང་བ་ཞུ་མཁན་པོ་བཟུང་བ་ཞུ་མཁན་པོ་སོང་། ཏེ་ནེ་ཐོ་རེས་ང་ཏང་དམ་ཚིག་དང་སྡོམ་པ་ལ་གནས་ནས་ལམ་རིམ་པ་གཉིས་ལ་ཡང་སློབ་པའི་ཚུལ་ཞུ་མཁན་པོ་སོང་བ་ལེ། ད་དོན་དག་རྡོག་རྡོག་བཤད་ན་ཅི་ཞུས་ཏེ་ནོག་ཞུ་ན་མདང་ང་ཏང་གསང་སྔགས་ཀྱི་ལམ་ལ་ཡང་ཞུགས་ཚུལ་མདང་སོང་། དེ་རིང་ང་ཏང་གསང་སྔགས་ཀྱི་ལམ་ལ་ཞུགས་ཏེ་དམ་ཚིག་དང་སྡོམ་པ་ཚུལ་བཞིན་དུ་བསྲུང་ཚུལ་སོང་། ཏེ་ནེ་ཐོ་རེས་དམ་ཚིག་དང་སྡོམ་པ་ལ་གནས་ཏེ་ང་ཏང་ལམ་རིམ་པ་གཉིས་ཡང་ན་བསྐྱེད་རིམ་དང་རྫོགས་རིམ་གཉིས་ལ་ཡང་སློབ་པའི་ཚུལ་ཞུ་མཁན་པོ་གསུམ་འདུག་ག་ལེ། ཏེ་ནང་ནེ་ད་དེ་རིང་ང་ཏང་སྔགས་ཀྱི་ལམ་ལ་ཞུགས་ཏེ་དམ་ཚིག་དང་སྡོམ་པ་བསྲུང་བ་ཞུ་མཁན་པོ་སོང་བ་ལེ། ད་བདེན་པ་སྔགས་ཀྱི་ལམ་ལ་ཡང་དམ་ཚིག་དང་སྡོམ་པ་ཚུལ་བཞིན་དུ་སྲུང་ཅེས་པོ། ཏེ་ནང་ནེ་ཡང་ད་ང་ཏང་ད་དབང་བཞི་པོ་ཀ་ཟུག་ཞིག་ང་ཏང་གུ་རུ་བླ་མའི་ས་ནེ་ཞུ་ན་ཡང་ཏེ་དུས་ལ་ཡང་ང་ཏང་ད་ཁ་ཏང་ད་ང་ཏང་ཚང་མའི་དབང་པོ་ཚར་ཡིན་ཅིག་གི་ཏེ་ནེ་གཙོ་བོ་ཇི་ལྟར་བཀའ་སྩལ་པ་དེ་དག་ཐམས་ཅད་བདག་གིས་བགྱི་ཞུ་ཡིན་ཅིག་གི་ང་ཏང་བླ་མས་ཇི་ལྟར་བཀའ་སྩལ་བ་ཀ་ཟུག་ཞིག་ཏེ་ཟ་ནེ་ཨི་ཟུག་ཞིག་ང་ཏང་དམ་ཚིག་དང་སྡོམ་པ་ཞིག་ཙོགས་ཤིག་དང་ཏེ་ཟུག་ཞིག་ང་ཏང་ཨི་ཟུག་ཅོས་ཏེ་ཡོད་ན་ཡང་ཏེ་ཚང་མ་ང་ཏང་སྲུང་ངེ་མཛད་ཅེས་ཁས་ལེན་ཅོ་ནོག། དབང་གུན་ཟ་ནེ་དབང་ཞུ་ཟ་ནེ། ད་ཏེ་ཟ་ནེ་ཁས་ལེན་མཛད་ཁན་ནི་ཏེ་ང་ཏང་ད་རྩ་བ་དང་ཡན་ལག་གི་དམ་ཚིག་ཅི་ཡོད་ན་ཡང་ད་བྱང་ཆུབ་སེམས་དཔའི་རྩ་ལྟུང་18ཡིན་འགྲོ། ཉེས་བྱས་46ཡིན་འགྲོ། ཏེ་ནང་ཙོགས་ལ་ཡ་སྔགས་ཀྱི་རྩ་ལྟུང་14བམ་པོ་བརྒྱད། ཏེ་ནང་ཡང་ཁ་ཏང་ཁོ་རང་རིག་སྔགས་སྤྱི་དང་བྱེ་བྲག་གི་དམ་ཚིག་ཅི་ཞིག་ཡོད་ན་ཡང་། ཏེ་ཚང་མ་ཏེ་ནེ་ང་ཏང་ཨི་ཟུག་སྲུང་ངེ་མཛད་ཅེས་ཀྱི་བླ་མ་ཁས་ལེན་ཅོ་ནོག། ཏེ་ཁས་ལེན་ཅོ་ཙོགས་ལ་ཡ་དམ་ཚིག་དང་སྡོམ་པ་ཚུལ་བཞིན་དུ་སྲུང་དགོས་ཤེས་པོ་ཁག་ཅན་ཡིན་ནོག། ཏེ་བོ་སྲུང་ན་ཏེ་ནེ་ཁོ་རང་ཁ་ཏང་བོ་ད་ཅི་ཏང་ཞུ་ཅིག་སངས་རྒྱས་སི་གསུངས་སེ་ཡོད་ཀྱག། དབང་དུས་སུ་ཁས་བླངས་པའི་དམ་ཚིག་དང་སྡོམ་པ་ཚུལ་བཞིན་དུ་བསྲུངས་པ་ཡིན་ན་དཔེར་ན་གསང་བའི་མཛོད་དེ་རྒྱུད་དེ་ན་ཅི་ལོ་ཀ་རེ། དབང་བསྐུར་ཡང་དག་བྱིན་དེ་ན་ཟེར་ཅེས། སྐྱེ་དང་སྐྱེ་བར་དབང་བསྐུར་འགྱུར། དེའི་སྐྱེ་ནི་སྐྱེ་བ་བདུན་ལ་ནི་མ་བསྒོམས་པར་ཡང་དངོས་གྲུབ་ཐོབ་ཞུ་ཡིན་ཅིག། གང་ལ་གོམས་པ་དང་ལྡན་ཞིང་། གལ་ཏེ་དམ་ཚིག་སྡོམ་ལ་ནི། སྐྱེ་དེར་ལས་དབང་གིས་མ་གྲུབ། སྐྱེ་བ་བཞིན་དུ་དངོས་གྲུབ་ཐོབ་ཞུ་ཡིན་ཅིག། དེ་ན་ཚོ་ལ་མ་བསྒོམས་གྱུར་ཀྱང་ལྟུང་མེད་ན། སྐྱེ་བ་16དག་ན་འགྲུབ་ཞུ་ཡིན་ཅིག། ད་དོན་དག་རྡོག་རྡོག་ཅི་ཞུས་ཏེ་ནོག་ཞུ་ན། ད་གལ་ཏེ་ང་ཏང་དབང་དུས་སུ་ང་ཏང་ཁས་ལེན་ཅོ་ཁན་ནི་དམ་ཚིག་དང་སྡོམ་པ་གུན་རྒྱལ་ལ་ཅོས་ཏེ་ང་ཏང་སྲུང་ན། ཏེ་ནེ་ཏེའི་སྟོབས་ཀྱིས་འདུག་ག་ལེ། ཏེ་ནེ་ཨིན་ནེ་ཀ་ང་ཏང་ཅིག་ས་ལམ་མི་རྟོགས་པ་རྒྱུད་ལ་མ་སྐྱེས་ན་ཡང་། ཡང་ན་ཨི་ནེ་ཀ་ཤུགས་ཆེན་མོ་ཞིག་པེ་ཨི་ཟུག་ཞིག་ལའང་ལ་པེ་ཤུགས་མགོ་མ་ཙོགས་ཏེ་ཟུག་ཤུགས་ཆེན་མོ་ཞིག་ཅོ་ཅེས་ཅང་ཞིག་མ་ཆ་ན་ཡང་གལ་ཏེ་ང་ཏང་ཨི་མི་ཚེ་ཚོ་ཚོ་ཞིག་ཚགས་པ་དམ་ཚིག་དང་སྡོམ་པ་ཀུན་རྒྱལ་ལ་ཅོས་ཏེ་སྲུང་ན་ཏེ་ནེ་སྐྱེ་བ་སྟིང་མ་ཡང་ཅིག་ང་ཏང་སྐྱེ་བ་མ་ནེ་བར་མ་ཆད་ད་སྐྱེ་བ་སྟིང་མ་ནེ་སྟིང་མ་ཡང་ཨེ་ནེ་ཅིག་ང་ཏང་སྔགས་ཨི་ཙོགས་ཤིག་གསང་སྔགས་རྡོ་རྗེ་ཐེག་པའི་ལམ་ཨེ་ནེ་ཡང་གསང་སྔགས་རྡོ་རྗེ་ཐེག་པའི་ཆོས་ཉམས་ལེན་ཅོ་ཅེས་སི་གོ་སྐབས་ཡོད་ཀ་ནེ་ཨེ་ནེ་ལུས་ཤིག་ང་ཏང་ཡང་སྐྱེ་བ་ཞིག་ང་ཏང་ཐོབ་པ་ནོག་ཞུས་ཏེ་ནོག། དེའུ་ཙམ་མ་ན་ལ་གསང་སྔགས་རྡོ་རྗེ་ཐེག་པའི་ཆོས་བསྟན་ཀ་ནེ་བླ་མ་མཚན་ཉིད་དང་ལྡན་པ་ཞིག་དང་མཇལ་ལ་ནོག། དེ་ཙོགས་ལ་ཡ་ཨེ་ནེ་དེ་ནེ་གསང་སྔགས་ཀྱི་ལམ་ཉམས་ལེན་ཅོ་ཐུབ་མཁན་ཅིག་འོ་ཉམས་ལེན་ཅོ་ཅེས་སི་ནུས་པ་ཡོད་མཁན་ཅིག་ག་ཨེ་ནེ་སྐྱེ་ནོག་ཟེར་དུ་ཀྱག། དེ་ཟུག་སྐྱེ་བ་ཙམ་མ་ན་ལ། དེ་ནེ་དེ་ཟུག་གི་སྐྱེ་ཅིག་གི་སྐྱེ་བ་བདུན་ཚགས་པ་དེ་ཟུག་གི་སྐྱེ་ཅིག་གི་དེ་ནེ་སྐྱེ་བ་བདུན་ནེ་དེ་ནེ་ཅིག་ཡང་ན་བདུན་ཡང་ན་བདུན་ནི་སང་ཉུང་ང་ཞིག་ག་ཅིག་མ་མཐའ་ལ་ཡ་བདུན་ལ་ཨེ་ནེ་ཅིག་མེད་ཁ་མེད་ཨེ་ནེ་ཅིག་མངོན་པར་རྫོགས་པ་སངས་རྒྱས་སི་གོ་འཕང་ཐོབ་པ་ནོག་ཞུ་ཅིག་ཟུང་འཇུག་རྡོ་རྗེ་འཆང་གི་གོ་འཕང་ཐོབ་པ་ནོག་ཞུ་ཀམ་པོ་ཞུས་ཏེ་ནོག། དེ་ནེ་དེ་བདུན་ལ་མ་ཐོབ་ན་དེ་ནེ་མ་མཐའ་ཡང་ཧ་ལ་ཙམ་ཞིག་ད་ག་ད་འགོར་ན་ཡང་སྐྱེ་བ་16་ཚགས་པ་དེ་ནེ་མེད་ཁ་མེད་སངས་རྒྱས་སི་གོ་འཕང་ཐོབ་པ་ནོག་ཞུ་ཀམ་པོ་གསུངས་ཏེ་ནོག་ཧ་ལེ། མ་བསྒོམས་གྱུར་ཀྱང་ལྟུང་མེད་ན་ཟེར་ཅིག་གི་ང་ཏི་དམིགས་བསལ་གྱི་སྒོམ་ཅེས་དང་རྟོགས་པ་རྒྱུད་ལ་སྐྱེ་ཅེས་དང་ཨི་ཟུག་མ་ཆ་ནའང་ཞུས་ཏེ་ནོག། ཨི་ཀ་གལ་ཏེ་ང་ཏོ་དབང་དུས་སུ་ཁས་བླངས་པའི་དམ་ཚིག་སྡོམ་པ་རྒྱལ་ལ་ཅོས་ཏེ་སྲུང་ན། མ་བསྒོམས་གྱུར་ཀྱང་ལྟུང་མེད་ན། ཨེ་ནེ་སྐྱེ་བ་ཨེ་ནེ་16་དག་ན་འགྲུབ་ཞུ་ཅིག། དེ་ནེ་སྐྱེ་བ་16་ཚགས་པ་དེ་ནེ་མངོན་པར་རྫོགས་པ་སངས་རྒྱས་སི་གོ་འཕང་ཐོབ་པ་ནོག་ཞུ་ཅིག། ཟུང་འཇུག་རྡོ་རྗེ་འཆང་གི་གོ་འཕང་ཐོབ་པ་ནོག་ཞུ་ཀམ་པོ་ཞུས་ཏེ་ནོག། ཤོད་པ་སང་དབང་དུས་སུ་ཁས་བླངས་པའི་ང་ཏང་དམ་ཚིག་དང་སྡོམ་པ་དག་ས་ནི་ང་ལ་ཞུ་བ་སོགས་ལ་ཨེ་ནེ་བྱང་ཆུབ་སེམས་དཔའི་རྩ་ལྟུང་18 ཉེས་བྱས་46་ཡིན་འགྲོ། གསང་སྔགས་ཀྱི་རྩ་ལྟུང་14་དང་བམ་པོ་8་ཡིན་འགྲོ། རིག་སྔགས་སྤྱི་དང་བྱེ་བྲག་གི་དམ་ཚིག་ཀ་ཟུག་ཞིག་ཡིན་ན་ཡང་ད་ཀ་ཟུག་ཞིག་གི་ད་དེའུ་ཙམ་མ་ན་ལ་ཡང་དབང་དུས་སུ་ཁས་བླངས་པའི་ང་ཏང་བླ་མའི་ཨི་ཟུག་ཞིག་ཁ་འདོན་ཅོ་ཅེས་ཡིན་འགྲོ། ད་དེ་ཟུག་ཀ་ཟུག་ཞིག་ས་ལ་ན་ཡང་ད་དེ་ཀུན་ཚུལ་བཞིན་དུ་པའི་སྐོར་དང་ང་ཏང་མ་ཤི་ཚགས་པ། འོ་དེ་མཛད་ན་དེ་བདེན་པ་ཁོ་རང་སྐྱེ་བ་བདུན་ནི་ནང་ང་ཏང་སངས་རྒྱས་ས་ནོག་ཞུ་ཅིག། སྟིང་མ་ནེ་ཡང་དེ་ང་ཏང་གསང་སྔགས་ཀྱི་ཆོས་ཅོ་ཅེས་སི་གོ་སྐབས་ཡོད་མཁན་ཅིག་ག་སྐྱེ་ནོག། གསང་སྔགས་ཀྱི་ཆོས་ཅོ་ཅེས་སི་ནུས་པ་ཡོད་མཁན་ཅིག་ག་སྐྱེ་ནོག། མ་ཚད་གསང་སྔགས་ཀྱི་ཆོས་བསླབ་མཁན་ནི་དགེ་རྒན་ཞིག་དང་མཇལ་ཅེས་དང་དེ་ཟུག་ཏན་ཏན་ཆ་ནོག་ཟེར་ཅིག་ང་ཏང་སངས་རྒྱས་སི་གསུངས་སེ་ཡོད་ད་ཙོགས་ལ་ཡ། ད་དེ་ཟུག་ཏན་ཏན་ཁྱད་པར་ཆེན་མོ་ཡོད་ཀྱག་ཤོད་པ་སང་དབང་དུས་སུ་ཁས་བླངས་པའི་དམ་ཚིག་སྡོམ་པ་ཀུན་རྒྱལ་ལ་ཅོས་ཏེ་ད་སྲུང་བ་ལ་ཅིག་ང་ཏང་སྲུང་ད་དེ་དབང་དུས་སུ་ཁས་བླངས་དམ་ཚིག་སྡོམ་པ་ཀུན་རྒྱལ་ལ་ཅོས་ཏེ་སྲུང་བ་ལ་དེ་ནི་སྲུང་ཅེས་སི་ད་ཀ་ཅི་ཤོག་ད་ཀ་ད་བར་ཆད་ཙོགས་པ་ལ་ང་ཏང་སྲུང་བ་ལ་ཡ་ཀའོ་དང་ལྡན་ན་རྒྱལ་ལ་སྲུང་ཐུབ་པ་མེད། དེ་རྒྱལ་ལ་སྲུང་བ་ལ་ཀ་ཟུག་ཅིག་དགོས་ས་ནོག་ཞུ་ན་ཉམ་པོ། མི་ཤེས་པ་ནང་འབྲེལ་པ། མ་གུས་པ་མ་ཡིན་པ། བག་མེད་པ་མ་ཡིན་པ། ཉོན་མོངས་མང་བ་མ་ཡིན་པ། ད་གང་ལྟར་དེ་སྲུང་བ་ལ་བར་ཆད་ཅོ་མཁན་པོ་ཅི་ནོག་ཞུ་ན་མི་ཤེས་པ་ནོག་གཅིག། མ་གུས་པ་ནོག་གཉིས། བག་མེད་པ་ནང་གསུམ། ཉོན་མོངས་པ་མང་བ་ནང་བཞི། ད་དེ་བཞི་བོ་ཡོད་ན་དེ་ནི་ང་ཏང་དབང་དུས་སུ་ཁས་བླངས་པའི་དམ་ཚིག་སྡོམ་པ་ཀུན་རྒྱལ་ལ་ཅོས་ཏེ་སྲུང་ཐུབ་པ་མ་ནོག་ཞུ་ནོག། ད་དེ་སོང་པ་སང་དེ་བཞི་པོ་ཡི་དེ་ནི་སྒོ་བཀག་ཅེས་འདུག་ག་ལེ། དེ་བཞི་པོ་ཡོད་ན་དེ་བཞི་པོ་བཀག་སྟེ་བོར་ཅེས། ཀའོ་ཀ་བཞི་པོ་ཡོད་ན་དེ་ནི་དམ་ཚིག་སྡོམ་པ་ཀུན་རྒྱལ་ལ་ཅོས་ཏེ་སྲུང་ཐུབ་པ་མེད། དེ་ཀུན་བཀག་དགོས་ས་ནོག་ཞུ་ཅིག། འོ་ན་ཀ་ཟུག་གི་བཀག་དགོས་ས་ནོག་ཞུ་ན་ཉམ་པོ་མི་ཤེས་པ། མི་ཤེས་པ་བཀག་ལ་ཨེ་ནི་ལྟུང་བ་འབྱུང་ཚུལ་ཀུན་རྒྱལ་ལ་ཅོས་ཏེ་ཤེས་ཅུག་དགོས་ས་ནོག་ཟེར་ཏེ། ཀ་ཟུག་ཀ་ཟུག་ཅོས་ན་ལྟུང་བ་སྐྱེ་རུག། ཀ་ཟུག་ཀ་ཟུག་ཅོས་ན་ཉེས་པ་སྐྱེ་རུག། ཀ་ཟུག་ཀ་ཟུག་ཅོས་ན་རྩ་ལྟུང་ཕོག་འདུག་འདུག་ག་ལེ། འོ་ད་གསང་སྔགས་ཀྱི་སྡོམ་པ་ཡིན་འགྲོ། བྱང་ཆུབ་སེམས་དཔའི་སྡོམ་པ་ཡིན་འགྲོ། རིག་སྔགས་སྤྱི་དང་བྱེ་བྲག་གི་དམ་ཚིག་དེ་མ་ཀ་ཟུག་ཤོད་ན་ད་དེ་ཟུག་ཀུན་རྒྱལ་ལ་ཅོས་ཏེ་རང་རང་ཤེས་ཅུག་ཤེས། དེ་ནི་ཤེས་ན་དེ་ནི་ང་ཏང་ཀ་ཟུག་ཅོ་དགོས་ཤེས་ཅོ་དགོས་ཤེས་མེན་ཁོ་རང་པ་ཏ་མ་ཆ་ན་དེ་ནི་མི་ཤེས་པའི་དབང་གིས་པའི་ལྟུང་བ་མ་ནི་ཚད་ལས་བརྒལ་བ་འབྱུང་ཅེས། དེ་ནི་ད་དམ་ཚིག་དང་སྡོམ་པ་ཀུན་ནང་འགལ་ཅེས་སི་ལས་ཡང་ན་ཡང་དུ་པའི་ཁོ་རང་ང་ཏང་ཨི་ཟུག་ཆ་ཅེས། ཤོད་པ་སང་དེ་མི་ཤེས་པའོ། ད་གཉེན་པོ་ཙོགས་པོ། ཨེ་ནི་ལྟུང་བ་འབྱུང་ཚུལ་ལམ་རྒྱལ་ལ་བཅོས་སེ་ཤེས་ཞུ་དགོས་ས་ནོག་ཞུ་ནོག་ཧ་ལེ། ད་གཉིས་པ་བོ་ཁྱེར་ཏེ་ན་མི་ཤེས་པ་མ་གུས་པ་ཟེར་ཏེ། མ་གུས་པ་མེད་མཁན་ཆགས་སོང་། མ་གུས་པ་མེད་མཁན་ཆ་ལ་ལས་འབྲས་བསམ་དགོས་ས་ནོག་ཞུ་ཅིག། ཨེ་ནི་ལས་འབྲས་བསམ་ནས་ཨེ་ནི་བསླབ་པ་ལ་ཡང་གུས་པ་སྐྱེ་དགོས་ས་ནོག་ཞུ་སྟེ་ང་དང་རེས་པེཀྚ་གུས་པ་སྐྱེ་དགོས་རེད་ཟེར་ཞུ་ཅིག་ཧ་ལ། ད་ལས་འབྲས་བསམ་ནས་བསླབ་པ་ལ་གུས་པ། ད་ལས་འབྲས་བསམ་ཟེར་ད་གང་ལྟར་བདེན་པ་ཨེ་ནི་ཅིག་ང་དང་གསང་སྔགས་རྡོ་རྗེ་ཐེག་པའི་ཅིག་ད་ལམ་མ་ཞུགས་ཅེས་པོ་ཡང་ན་ཉམས་ལེན་ལ་ཞུགས་ཅེས་པོ་ང་དང་ཞུ་བ་ནོག། སྔགས་ལ་ཞུགས་པའི་སྐྱེས་བུ་སངས་རྒྱས་དང་། དམྱལ་བ་གཉིས་ལས་འགྲོ་ས་གསུམ་པ་མེད་ཞུ་ཅིག། དེ་ནི་སྔགས་ལ་ཞུགས་ཀ་ནས་ཅིག་ཡང་ན་གསང་སྔགས་རྡོ་རྗེ་ཐེག་པའི་ཆོས་ཉམས་ལེན་བཅོ་མཁན་ཅིག་གི་ཡང་ན་སངས་རྒྱས་སི་གོ་འཕང་ཐོབ་པ་ནོག། ཡང་ན་དམྱལ་བར་སྐྱེ་ནོག་ཞུ་ཅིག་གི་གསུངས་པ་སང་དེ་གཉིས་ལས་གཞན་འགྲོ་ས་གསུམ་པ་ཞིག་མེད་ཀྱག་ཟེར་ཅིག་ང་དང་ཞུ་བ་མི་ར་འོ་དེ་ཙོགས་སེ་ནོག། གསང་སྔགས་རྡོ་རྗེ་ཐེག་པའོ་ང་དང་རུལ་སྨྱུག་མའི་ནང་ཆ་ཙོགས་སེ་ནོག་ཟེར་ཅིག་གི། ཅིག་ང་དང་ཡང་ན་ནི་པད་ཁོ་རང་ཁ་ཐོག་ག་ཆ་ནོག། ཡང་ན་ནི་པད་ཁོ་རང་ག་དེ་ཤེས་ནོག་ཟེར་ཏེ། འོ་དེ་ཙོགས་ཤིག་ནོག། ད་སྔགས་ལ་ཞུགས་པའི་སྐྱེས་བུ་སངས་རྒྱས་དང་། དམྱལ་བ་གཉིས་ལས་འགྲོ་ས་གསུམ་པ་མེད་ཞུ་བ་ཙོགས་ལ་ཡ། གསང་སྔགས་རྡོ་རྗེ་ཐེག་པའོ་བདེན་པ་ཁོ་རང་ཉམས་ལེན་མཛད་ན་ཨི་སྐྱེ་བ་གཅིག་གི་ནང་སངས་རྒྱས་ཤེས་ཡོད་མཁན། ལོ་གསུམ་ཕྱོགས་གསུམ་མའི་ནང་སངས་རྒྱས་ཤེས་ཡོད་མཁན་ཅིག། ད་དེ་ཟུག་པའི་ཁོ་རང་མྱུར་ལམ་ལམ་པ་མགྱོགས་པོ་དེ་ཟུག་བྱིན་རླབས་ཅན་ཅིག་བདེན་པ་ཡིན་ཀྱང་། ད་དེ་ཀུན་ཅིག་ཡང་ཡང་བསམས་ཏེ་ང་དང་དབང་དུས་ཁས་བླངས་པའི་དམ་ཚིག་སྡོམ་པ་ཀུན་ང་དང་ཤེས་ས་གཅིག་པོ་མ་ནི་ལ་དེ་སྲུང་ན་ཕན་ཡོན་ཙམ་ཞིག་ཡོད་མཁན་ཕན་ཡོན་བསམ། མ་སྲུང་ན་ཉེས་དམིགས་བསམ། དེ་བོ་ཡང་ཡང་བསམ་མ་ན་མཉམ་པོ། དེ་ནས་བསླབ་པ་ལ་ཡ་ད་ཕན་ཐོགས་དེ་ཚོ་ཅི་ཡོད་མཁན་པོ་ཧ་གོ་ན་མཉམ་པོ་དེ་ནས་བསླབ་པ་ལ་ཡ་གུས་པ་སྐྱེ་ཅེས། དེ་བོ་མ་ན་ལ་དེ་ནས་དབང་དུས་ཁས་བླངས་པའི་དམ་ཚིག་སྡོམ་པ་འོན་རྒྱལ་ལ་རྗེས་སུ་སྲུང་ན་སྐྱེ་བ་བདུན་ལ་ཡ་སངས་རྒྱས་ཤེས་ཡོད་མཁན། དེ་རང་རང་དམིགས་བསལ་ལ་ཤུགས་ཆེན་མོ་སྒོམ་སེ་ས་ལམ་གྱི་རྟོགས་པ་ཨི་རྒྱུ་ཨི་ཚེ་ཀ་མ་ནས་མ་ཐོབ་ན་ཡང་དབང་དུས་ཁས་བླངས་པའི་དམ་ཚིག་སྡོམ་པ་གོ་དེ་ན་རྒྱལ་ལ་རྗེས་སུ་སྲུང་ན། དེ་ནས་ང་དང་སྐྱེ་བ་བདུན་ལ་ཡང་ང་དང་སངས་རྒྱས་ཤེས་ཡོད་མཁན་ཅིག། དེ་བོ་མ་ན་ཡང་སྐྱེ་བ་16་ག་སངས་རྒྱས་ཤེས་ཡོད་མཁན་ནི་ད་དེ་ན་ཚུལ་ཀུན་ཡང་ཡང་བསམ་ན་དེ་ནས་བསླབ་པ་གུས་པ་སྐྱེ་ནོག་ཞུས་ཏེ་གསུངས་ཧ་ལེ། ད་དེ་བོ་གཉིས་པ་སོང་ང་། ད་གསུམ་པའོ་བག་མེད་པ་ནོག་ཧ། སྐྱོན་གསུམ་པའོ། བར་ཆད་བཅོ་མཁན་གསུམ་པའོ། ད་བག་མེད་པ་མེད་མཁན་ཆོ་ལ་ད་ཞག་ད་སྔ་ལ་ང་དང་ཐུན་མོང་ལམ་སྦྱང་ཟ་ནས་ཆ་ཟ་ནས་ང་དང་དྲན་དང་ཤེས་བཞིན་བག་ཡོད་ཆེན་པོ་ཡིས་ཟེར་ཅིག་བསྟན་པའི་རྩ་བ་སོ་སོ་ཐར་པ་ལ་སྒྲུབ་པ་སྙིང་པོ་བྱེད་པ་བྱིན་གྱིས་རློབས། ད་དེ་ན་ཙོགས་སེ་ནོག་ལེ། བག་མེད་པའོ་མེད་མཁན་ཆོ་ལ་མདང་ནས་ཞུ་བ་ཙོགས་ལ་ཡ་ཨེ་ནི་དྲན་པ་དང་ཤེས་བཞིན་ལ་གནས་པ་ཟེར་ཏེ། འདུག་ག་ལེ། དྲན་ཤེས་བཞིན་ཡང་གནས་པ་དགོས་ས་ནོག་ཟེར་ཅིག། དྲན་ཤེས་བཞིན་བསྟེན་དགོས་ས་ནོག་ཞུ་མཁན་པོ། ད་དྲན་པ་ཞུ་མཁན་པོ། དེ་ནས་ང་དང་བསླབ་བྱ་རྣམས་དེ་ནས་ག་ཟུག་སྲུང་དགོས་ཤེས་ཡིན་མན་དེ་ནས་བསླབ་བྱ་དམ་ཚིག་ཀུན་རྒྱལ་ལ་བཅོས་ཏེ་ཡང་ཡང་བླ་མའི་བཀའ་ནང་བླ་མའི་མན་ངག་ཀུན་ཡང་ཡང་ཡིད་ལ་དྲན་པ་ནོག། དྲན་པ་སོང་བ་ལེ། དེ་ནས་ཤེས་བཞིན་ལ་གནས་པ་ཤེས་བཞིན་ཟེར་ན་མཉམ་པོ་དེ་ནས་དེ་ཀུན་ནང་འགལ་འདུག་ག་འགལ་ལ་མི་རུག་ག། ངའི་བཅོ་མཁན་པོ་འགྲིག་འདུག་ག། ངའི་ལུས་ངག་གི་བྱ་བ་འགྲིག་འདུག་ག། མ་ཟད་ངའི་སེམས་མེད་ན་བསམ་མཁན་པོ་ཨེ་ནས་ཅིག་དམ་ཚིག་ཀུན་ན་དམ་ཚིག་སྡོམ་པ་ནང་འགལ་ལ་མི་ནུག་ག། དེ་བོ་པའི་བྱ་ར་བཅོ་མཁན་བརྟག་དཔྱད་བཅོ་མཁན་སོ་པ་ཙོགས་པོ། ཤེས་བཞིན་ཟེར་མཁན་པོ་དེ་ནོག་ལེ། ང་དང་ད་པའི་ཏན་ཏན་འཇུ་ཅེས། དྲན་དང་ཤེས་བཞིན་སྒོ་ནས་བག་ཡོད་བསྟེན་པ་ཞུ་མཁན་པོ་ནོག། དེ་བོ་བསྟེན་ན་བག་མེད་དེ་ཉེས་པའོ་ཁ་ནོག་ཞུས་ཏེ། དེ་འདུག་ག་ལེ། ད་བཞི་པ་བོ་ཁྱེར་ཏེ་ན་ཉོན་མོངས་མང་བ་ཟེར་ཏེ། ཉོན་མོངས་མང་བ་ཞུ་མཁན་པོ་ད་རང་རང་ད་ཉོན་མོངས་ག་ཟུག་ཤས་ཆེ་བ་ཡོད་ནའང་དེ་བོའི་ཁ་གྲངས་ཁ་གྲངས་གཉེན་པོ་བསྟེན་ཅེས་ལེ། ད་ང་དང་འདོད་ཆགས་ཡིན་ན་འདོད་ཆགས་ཀྱི་གཉེན་པོ་བསྟེན་ཅེས། ད་འདོད་ཆགས་ཀྱི་གཉེན་པོ་ད་མི་སྡུག་པ་སྒོམ་ཅེས་ཡིན་ནའང་འདྲ། འདུག་ག་ལེ། ད་ས་གཞི་ཀེང་རུས་ཁང་བ་སྒོམ་ཅེས་ཡིན་ནོག། དེ་ན་ཙོགས་ལ་ཡ་ཡང་འདོད་ཆུང་ཆོག་ཤེས་ཅིག་འཆི་བ་མི་རྟག་པ་བསམ་ཅེས་ཡིན་འགྲོ། འདུག་ག་ལེ། འོ་དེ་ཙོགས་ལ་ཡང་ཁོ་རང་ཁ་གྲངས་ཡང་ཁོང་ཁྲོ་ཆེན་པོ་ཡིན་ན་བཟོད་པའི་ཉམས་ལེན་འཇུ་ཅེས། བྱམས་སྙིང་རྗེ་གི་ཉམས་ལེན་འཇུ་ཅེས། ཁོང་ཁྲོ་ཉེས་དམིགས་ཡང་ཡང་བསམ་ཅེས། བཟོད་པའི་ཕན་ཡོན་ཡང་ཡང་བསམ་ཅེས། འདུག་ག་ལེ། དེ་ནས་ང་རྒྱལ་གྱི་གཉེན་པོ་ཡིན་ན། ང་དང་ང་རྒྱལ་ཆེ་ཞིག་ཡིན་ན་དེ་ནི་ང་རྒྱལ་ལས་གཉེན་པོ་ཙོགས་པོ་བ། དེ་ནི་ཤེས་བྱའི་རྣམ་གྲངས་མཐའ་ཡས་པ་བསམ་ཅེས། དེ་ནི་རང་རང་མ་ཤེས་མཁན་ནི་ཡོན་ཏན་མང་པོ་ཡོད་མཁན། འདུག་ག་ལེ། འོ་དེ་ནི་རང་རང་ཙ་པིག་ཞིག་ཅིག་ཤེས་ན་ད་དཔེར་ན་རང་རང་ཅ་ལག་ཅིག་ཅིག་མ་དྲག་པོ་ཞིག་ཤེས་ན་དེ་བོ་ང་རྒྱལ་མ་ནི་ཡང་ཡང་མ་ཤེས་ས། དཔེར་ན་ང་དང་དཔེར་ན་ད་རང་རང་ ཅིག་འགྲམ་གཉེར་རྒྱལ་ལ་བཏང་ཤེས་ས་འགྲོ། ཀླུ་དྲག་པོ་དང་ཡང་ཞིང་བཏབ་ཤེས་ལ་དྲག་པོ་ཡོད་འགྲོ། ཡང་ག་རི་བཏང་ཤེས་ལ་དྲག་པོ་ཡོད་འགྲོ། ཡང་ཁོ་རང་སློབ་སྦྱོང་ཞིག་ཡིན་ན་དྲག་པོ་ཡོད་འགྲོ། ཡང་ཅི་གཏོང་ཞིག་ཡིན་ན་ཅི་ཡིན་ན་ཁོ་རང་ང་དང་འཇིག་རྟེན་ནི་བྱ་བ་ཅི་གཏོང་ཞིག་ཡིན་ན་དྲག་པོ་ཡོད་ན་དེ་བོ་པེ་ང་རྒྱལ་སྐྱེས་ཏེ་ད་པེ་ང་མ་ནེ་མེད་བསམ་མཁན་པོ་ཡོད་ད་ན་མཉམ་པོ། དེ་དེ་ང་རྒྱལ་པོ་བཅག་ཅེས་སི་ཕི་ཡ་དེ་ནི་ང་ཨི་ཅ་ལག་གཅིག་གཅིག་པོ་ང་ཤེས་ཏེ་ནོག། ང་མ་ཤེས་ཀ་ནེ་ན་ག་མང་མ་ནེ་མང་པོ་ཡོད་ཀ་ནེ་མ་ཤེས་ཀ་ནེ་ན་ག་གུན་ཡང་ཡང་སྒོམ། རང་ང་སང་ཡིན་རང་ང་ཡོན་ཏན་གཅིག་ཡོད་ན་གཅིག་ཡིན་ན་དྲག་པོ་ཡོད་ན་ད་དེ་ཟུག་མི་མང་པོ་ཡོད་ཀྱག་ཀ་བོ་ཡོན་ཏན་གཉིས་གསུམ་ཡིན་ན་དྲག་པོ་ཡོད་ཀྱག། དེ་ཟུག་མི་མང་པོ་ཡོད་ཀྱག་ཀ་བོ་མཐུན་རྐྱེན་དེ་ཚོ་ཅིག་མེད་ན་ཡང་དེ་ཚོ་ཅིག་གི་སློབ་སྦྱོང་ཐོབ་སོད་ཀྱག། དེ་མི་གུན་དྲག་པོ་ཡིན་ཀྱག་ཀ་བོ་རང་འདོད་ཕ་ནེ་སྤངས་ཏེ་གཞན་དོན་རྐྱང་བཅོ། ད་དེ་ཟུག་གུན་ཡང་ཡང་བསམ་ཡིན་འདུག་ན་དེ་ནི་རང་རང་ང་རྒྱལ་ཆག་ཅེས་ཡོང་ཀྱག། ད་དོང་པོ་སོང་པ་སང་ཉོན་མོངས་ཁ་གྲངས་ཁ་གྲངས་ཀ་ཟུག་ཞིག་ཡང་པེ་རྣམ་རྟོག་ཚན་ཏེ་འདུག་ག་ལེ། པེ་རྣམ་རྟོག་པེ་ཚན་ཏེ་ཡོད་ན་ཡང་སེམས་མ་ནེ་ཅ་ལག་ཅིག་ག་མ་ནེ་མ་ཏོ་ལ་པེ་ཁྱམ་མེ་འདུག་ག་འགྲིག་ཙོག་ཡོད་ན་སེམས་པོ། དེ་ནས་ང་དང་དབུགས་འབྱུང་རྔུབ་འདུག་ག་ལེ། དྲན་པ་ཉེར་བཞག་སྒོམ་ཅེས། དེ་ནང་ནས་དབུགས་འབྱུང་རྔུབ་ཀུན་ཡང་ཡང་ཅིག་ཐུགས་བསམ་གསལ་དགོས་ཤེས་དེ་ཙོགས་ང་དང་ཁ་གྲངས་ཁ་གྲངས་ཉོན་མོངས་ང་དང་བར་ཆད་ཅོ་མཁན་པོ་ཀ་བོ་ཡོད་ནང་དེ་བོའི་གཉེན་པོ་བསྟེན་ཅེས། དེ་ཙོགས་སེ་ང་དང་གཉེན་པོ་བཞི་པོ་བསྟེན་ན་དེ་ནི་མི་ཤེས་པ་མེད་མཁན་ཆ་ནོག། མ་གུས་པ་མེད་མཁན་ཆ་ནོག། བག་མེད་པ་མེད་མཁན་ཆ་ནོག། དེ་ནི་ཉོན་མོངས་གང་ཤས་ཆེ་ཡོད་ནང་དེ་བོའང་མེད་མཁན་ཆ་ནོག་ཞུ་ཅེས། དེ་བཞི་པོ་ང་དང་རྩ་ལྟུང་འབྱུང་བའི་སྒོ་བཞི་པོ་ནོག། རྩ་ལྟུང་འབྱུང་བའི་ད་གང་ལྟར་རྩ་ལྟུང་ཡིན་ནང་འདྲ་གང་ལྟར་ལྟུང་བ་འབྱུང་བའི་སྒོ་བཞི་འདུག་ག་ལེ། དེ་བཞི་པོ་རྒྱལ་ལ་ཅོས་ཏེ་བཀག་ན་དེ་ནི་དམ་ཚིག་དང་སྡོམ་པ་ཀུན་རྒྱལ་ལ་ཅོས་ཏེ་སྲུང་ཉན་ན་ཀྱག་ལེ། སྐྱོད་པ་སང་འོ་དེ་བཞི་པོ་བོ་གསུངས་ཏེ་ནོག། སོང་བ་ལེ། ད་དག་ས་ང་དང་དེ་རིང་རྩ་བ་ནང་སྦྱར་ཏེ་ཞུས་ན། དེ་ཚེ་དངོས་གྲུབ་རྣམ་གཉིས་སྒྲུབ་པའི་གཞི་ཟེར་ཅིག། རྣམ་དག་དམ་ཚིག་སྡོམ་པ་བསྲུང་བ་ལ། བཅོས་མ་མིན་པའི་ཉེས་པ་ཉེར་གྱུར་ནས། སྲོག་དང་བསྡོས་ཏེ་བསྲུང་བར་བྱིན་གྱིས་རློབས་ཞུ་ཅིག་ཧ། ད་དང་པོ་དེ་ཚེ་ཞུ་མཁན་པོ་དེ་ཟ་ནེ་ཞུས་ཏེ་ནོག། ག་ཟ་ནེ་ཞུས་ཏེ་ནོག་ཞུ་ན། གསང་སྔགས་རྡོ་རྗེ་ཐེག་པའི་སྣོད་དུ་རུང་བར་གྱུར་ཟ་ནེ་ཞུས་ཏེ་ནོག་འདུག་ག་ལེ། ད་ཐུན་མོང་ལམ་སྦྱངས་སྣོད་ག་ཟ། ཐུན་མོང་ལམ་སྦྱངས་སྣོད་དུ་གྱུར་ཚར་ཏེ་སྟིང་ནེ། དེ་ནས་སྣོད་དུ་གྱུར་བ་ནང་མཉམ་པོ་དེ་ནས་ཐེག་པ་ཀུན་གྱི་མཆོག་གྱུར་རྡོ་རྗེ་ཐེག་པ་ཡིན་ན་ཡང་ན་གསང་སྔགས་རྡོ་རྗེ་ཐེག་པའི་ལམ་ལ་ཡང་དེ་བདེ་བླག་ཉིད་དུ་འཇུག་ཤིག་ཟེར་ཏེ། ད་དེ་རྡོ་རྗེ་ཐེག་པའི་ལམ་ལ་ཞུགས་པ་ནང་མཉམ་པོ་ཞུས་ཏེ་ནོག་འདུག་ག་ལེ། དེ་རྡོ་རྗེ་ཐེག་པའི་སྣོད་རུང་དུ་གྱུར་ཟ་ནེ་ཞུས་ཏེ་ནོག། དེ་བོ་ཉམས་ལེན་མཛད་ད་འགོ་བཙུགས་ཟ་ནེ། དེ་ནས་དངོས་གྲུབ་རྣམ་གཉིས་ཞུ་ན་མཉམ་པོ། ད་དངོས་གྲུབ་རྣམ་གཉིས་པོ་ཅི་ནོག་ཞུ་ན་ང་དང་མཆོག་དང་ཐུན་མོང་གི་དངོས་གྲུབ་གཉིས་ཞུ་ནོག་ཧ་ལ། མཆོག་གི་དངོས་གྲུབ་ཞུ་མཁན་པོ་ག་ཟུག་ག་ཅི་ཅེས་མཆོག་གི་དངོས་གྲུབ་ཞུས་ཏེ་ནོག་ཞུ་ན། ཟུང་འཇུག་རྡོ་རྗེ་འཆང་གི་གོ་འཕང་ད་རྡོག་རྡོག་ཞུ་ན་སངས་རྒྱས་སི་གོ་འཕང་པོ་མཆོག་གི་དངོས་གྲུབ་ཞུ་ནོག་ཧ། དེ་ནས་ཐུན་མོང་གི་དངོས་གྲུབ་ཞུ་ན་མཉམ་པོ་ཅི་ནོག་ཞུ་ན། ད་གཙོ་གཙོ་ཨི་ནང་ནས་ཨི་ཟུག་ཏེ་ཐུན་མོང་ཞུ་ན་མཉམ་པོ་ཡ་ཏེ་མེད་ན་མང་པོ་ཞིག་ཐུན་མོང་གི་དངོས་གྲུབ་མང་པོ་ཞིག་ཨི་ཟུག་གང་ཅི་ཞུ་ག་ར་ང་དང་ད་མང་པོ་ཞིག་ག་ཚོར་ཏེ་ཡང་ཡོད་འགྲོ། དཔེར་ན་ང་དང་རལ་གྲི་ཡིན་ནོག། མིག་སྨན་ཡིན་འགྲོ། རྐང་མགྱོགས་ཡིན་འགྲོ། རི་ལུ་ཡིན་འགྲོ། ས་འོག་ཡིན་འགྲོ། མི་སྣང་བ་ཡིན་འགྲོ། ཡང་ན་མདེའུ་བཅུད་ལེན་ང་དང་མེན་ཏོག་བཅུད་ལེན་ཅི་ནང་བཅུད་ལེན་ཡིན་འགྲོ། ཡང་ན་མཁའ་སྤྱོད་ཀྱི་དངོས་གྲུབ་ཙོགས་སེ་ང་དང་སྒྲུབ་པ་ཆེན་པོ་བརྒྱད། ད་ཏེའུ་ཙམ་མ་ན་ལ་ཡང་པེ་ཁོ་རང་ཁ་གྲངས་ཁ་གྲངས་ཡང་ང་དང་ནུས་པ་དཔེར་ན་ཨིའུ་རྐང་མགྱོགས་ཉེ་ཞ་ཚང་མས་ད་མང་ཆེ་གི་གོ་མྱོང་ཚོར་མྱོང་ཡོད་མཁན་ཡིན་ནོག། རྐང་མགྱོགས་ཞུ་ན་པེ་ཁོ་རང་ས་ཐག་གཞན་མ་ནས་གཞན་མ་པེ་མགྱོགས་པ་ཁོ་རང་སླེབས་མཁན་འདུག་ག་ལེ། ག་ཟུག་ག་ང་དང་ཨི་ཀ་ནས་འགྲུལ་ཏེ་པེ་ཡང་ཡུལ་གཞན་མ་ཞིག་ག་ཆུ་ད་སྔན་མ་ཡིན་ན་ག་རི་མེད་པ་སང་ཁོ་རང་མི་ཕལ་པ་ཞིག་ཡིན་ན་འགྲུལ་ལེ་སྐྱོད་ཅེས་འདུག་ག་ལེ། ཡང་ཆོས་ཅིག་གནས་གཞན་དང་གཞན་ལ་བླ་མ་གཞན་དང་གཞན་ཚ་ནས་བཀའ་སློབ་ཞུ་བ་ལ། ཡང་ན་སེམས་ཅན་ནི་དོན་མཛད་ད་ལ་གནས་གཞན་མ་སྐྱོད་དེ་ཡུལ་གཞན་མ་ཞིག་སྐྱོད་དེ་ཚང་མ་ནང་མཉམ་པོ་དེ་ནི་རྐང་མགྱོགས་བསྒྲུབས་ཏེ་དེ་ནི་པེ་ཁོ་རང་ང་དང་མི་ཞིག་མེད་ན་ཉི་མ་གཉིས་གསུམ་ཞིག་འགྲུལ་ཏེ་སྐོར་ར་ན་ཁོ་མ་ནི་ག་འདྲ་ཅིག་ཡིན་ན་པེ་ལེགས་དམ་ལེབ་ཆ་ཁན་ཅིག་རྐང་མགྱོགས་ཟེར། ཡང་མདེའུ་བཅུད་ལེན་ཞུ་ཡིན་ཅིག་ད་ང་ད་དེ་དང་དེ་རིང་ང་ཅིག་ང་དང་བླ་མ་མཇལ་རྒྱུ་ཡོད་དེ་ནོག་ཀའོ། ང་དང་བཅུད་ལེན་ཉམས་ལེན་མཛད་དེ་ཡོད་མཁན། ཡོད་ད་དཔེར་ན་ཨི་ཀ་སྐྱབས་རྗེ་མཆོད་རྟེན་རིན་པོ་ཆེ་ཞུ་ཅིག་ད་ཉེ་ཆར་ལོ་མང་པོ་ཞིག་མ་སྐྱོད་ད་ནོག། ཁོང་ད་དགོངས་པ་ཆོས་དབྱིངས་སུ་ཐིམ་ཚུལ་བསྟན་ནས། གཞི་རྩ་མ་ཞུས་ན་ཁོང་གྲོངས་སེ་ལོ་མ་ནེ་མང་པོ་མ་ཆ་ནོག། ཏེ་ཁོང་ང་ལ་བོད་ལ་ད་ཡོད་ཟ་ནེ་རྒྱ་མིའི་བཙོན་ཁང་བཅུག། རྒྱ་མིའི་བཙོན་ཁང་བཅུག་པ་ན་མཉམ་པོ་ཏེ་ནེ་མེན་ཏོག་བཅུད་ལེན་ནི་ནང་ད་མདེའུ་བཅུད་ལེན་ནི་ནང་འོ་ཏེ་བཅུད་ལེན་ཉམས་ལེན་ཁོང་མཛད་ཀྱག་ཞུ་རུག། ད་ཏེ་ན་ཁར་ཇི་བིར་ཇི་མ་ནེ་མང་པོ་ཏེ་ཟུག་མེད་ད་མཉམ་པོ་ཏེ་ནེ་ཉི་མ་རེ་རེ་ཡ་མེན་ཏོག་རེ་རེ་འདོན་ཅེས། ཉི་མ་རེ་རེ་ཡ་ཅིག་ང་དང་གྲོ་འབྲས་ནས་ཅི་ནང་འབྲུ་རེ་རེ་འདོན་ཅེས། འདུག་ག་ལེ། ཏེ་ནེ་ཀུ་ལེ་ཀུ་ལེ་ཏེ་ཟུག་ཉམས་ལེན་ཤུགས་ཆེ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 ་ན་མཉམ་པོ་ཏེ་ནེ་བན་ཅིག་ག་ཏེ་ནེ་ཏེ་ཟུག་ཅང་གང་མ་འདོན་ན། ང་དང་ཅིག་ཏིང་ངེ་འཛིན་གྱི་ཟས་ཞུས་ཏེ་སྒོམ་ཅིག་པེ་ང་དང་སངས་རྒྱས་བཅོམ་ལྡན་འདས་ཞུས་ན་ཡང་ང་ནེ་ཁར་ད་དང་ལོ་གཉིས་པོ་ནི་བཞི་ནོག། ང་ལ་ལོ་གཉིས་པོ་མེད་ན། ཕལ་ཆེར་ང་ལ་ལོ་གཉིས་པོ་ད་ལོ་དྲུག་དཀའ་བ་སྤྱད་དེ་མངོན་པར་རྫོགས་པ་སངས་རྒྱས་ཞུ་ནོག། དེ་ན་ནི་ཡང་ལོ་དང་པོ་གཉིས་པོ་ཉི་མ་རེ་རེ་འབྲུ་རེ་རེ་བསྣམས་ཀྱག་ཞུ་ནོག། དེ་ནེ་ལོ་ཐ་མ་བཞི་བོ་དེ་ནེ་ཅང་གང་མ་བསྣམས་ས་པེ་ཏིང་ངེ་འཛིན་གྱི་ཟས་སྒོམ་ཅིག་པེ་ཀ་ཨི་ཟུག་ཞུས་ཀྱག་ཞུ་ནོག། དེ་ནེ་དེ་སྟིང་ནེ་ལོ་དྲུག་སྐྱོད་ད་ན་མཉམ་པོ་དེ་ནེ་སུ་ཇ་ཏ་འདུག་ག་ལེ། སུ་ཇ་ཏའི་ཀ་ནེ་ང་དང་ད་འབྲས་ཐུག་ཞུ་ཆོག་ཅི་ཞུ་ཆོག། འོ་དེ་བཞེས་ཀྱག། དེ་ནེ་དེ་སྟིང་པོ་ནེ་མངོན་པར་རྫོགས་པ་སངས་རྒྱས་པའི་མཛད་པ་སངས་རྒྱས་ཞུ་མཁན་པོ་འོ་དེ་ནོག་ད། ང་དང་བཅུད་ལེན། ད་དེ་ཙོགས་སེ་མཆོག་དང་དངོས་གྲུབ། མཆོག་དང་ཐུན་མོང་གི་དངོས་གྲུབ་རྣམ་གཉིས་པོ་སྒྲུབ་ཅེས་སི་གཞི། དེ་བོ་གང་ལ་བརྟེན་ནས་སྒྲུབ་མཁན་ནི་ཞུས་ཏེ་ནོག། དེ་རྣམ་དག་དམ་ཚིག་སྡོམ་པ་ཟེར་ཏེ། དབང་དུ་ཁས་བླངས་པའི་དམ་ཚིག་སྡོམ་པ་བོ་ཞུས་ཏེ་ནོག། འདུག་ག་ལེ། ག་བའི་ཀ་ནེ་ང་དང་མཆོག་གི་དངོས་གྲུབ་ཟུང་འཇུག་རྡོ་རྗེ་འཆང་གི་གོ་འཕང་ཡང་ན་སངས་རྒྱས་སི་གོ་འཕང་ཐོབ་ཅེས་དང་། ཐུན་མོང་གི་དངོས་གྲུབ་དེ་ན་ད་ས་ང་དང་རྐང་མགྱོགས་ཟེར་ཙོགས་བཅུད་ལེན་ཟེར་ཙོགས་སེ། སྒྲུབ་པ་ཆེན་པོ་བརྒྱད་ལ་སོགས་པའི་ཐུན་མོང་གི་དངོས་གྲུབ་ཀུན་འབྱུང་ས་ཀ་ནེ་ཀ་བ་བརྟེན་ཏེ་འབྱུང་ས་དབང་དུ་ཁས་བླངས་པའི་དམ་ཚིག་སྡོམ་པ་ཀུན་ཞུས་ཏེ་ནོག། དེ་ནེ་དམ་ཚིག་སྡོམ་པར་གསུངས་པ་ལ་ཞུས་ཏེ་འདུག་ག་ལེ། གསུངས་པ་ལ་ཞུ་ན་མཉམ་པོ་ག་བོ་སྔོན་སངས་རྒྱས་ཐུགས་རྗེ་ཅན་དང་། དེ་སངས་རྒྱས་ཐུགས་རྗེ་ཅན་ནས་གསུངས་པའི་རྒྱུད་དང་དེ་འགྲེལ་བའང་ཀུན་ནས་ན་གསུངས་སེ་ཡོད་མཁན་ཙོགས་ལ་ཞུས་ཏེ་ནོག། དེ་ཀུན་ལ་བཅོས་མ་མ་ཡིན་པའི་ངེས་པ་རྙེད་གྱུར་ནས་ཟེར་ན་དེ་ཀུན་ལ་སློབ་སྦྱོང་རྒྱལ་ལ་མཛད་དེ། དེ་ཀུན་ནི་དོན་ཡང་ཡང་བསམ་སེ། དེ་ཀུན་ལ་ཡང་ཐོས་བསམ་མཛད་དེ། དེ་ནེ་དེ་བའི་དོན་པོ་གསུང་ང་ཙོགས་ལ་གནས་མཁན་པོ་ཡིན་འདུག་ག་ལེ། གསུང་ང་ཙོགས་ལ་ཡང་བཅོས་མ་མ་ཡིན་པའི་ངེས་པ་རྙེད་གྱུར་ནས་ཟེར་ཏེ། ཅིག་སེམས་མི་ནང་ང་ཅིག་ང་དང་བཅོས་མ་ཞིག་མ་ན་ལ་བཅོས་མ་མན་མཁན་དེ་ངོ་མའི་ངེས་པ་ཟེར་ན་པེ་ཏན་ཏན་ཁོ་རང་ཡིན་མཁན་པོ་ཧ་གོ་སྟེ་ཐུགས་སུ་ཆུད་དེ་ཤེས་སེ་ཞུས་ཏེ་ནོག། སྲོག་དང་བསྡོས་ཏེ་བསྲུང་བར་བྱིན་གྱིས་རློབས་ཞུ་ན་ཡང་དེ་ནེ་རང་སྲོག་ག་བབ་ན་ཡང་དེ་ནེ་པེ་ཁོ་རང་དེ་ཀུན་དབང་དུ་ཁས་བླངས་པའི་དམ་ཚིག་སྡོམ་པ་ཀུན་ན་འགལ་མ་བཅུག་ག་སྲུང་ཐུབ་ཤིག་ཞུས་ཏེ་ནོག་ད། དེ་ནེ་ང་དང་སྤྱི་བཏང་ནེ་ང་དང་སྲོག་པོ་ད་ཨི་མི་ཚེ་ན་ཞུས་ན་ད་པིན་ཚེ་ན་པེ་ཆེ་རིན་ཅན་ནི་སྲོག་པོ་འདུག་ག་ལེ། ཡིན་ན་ཡང་ད་དཔེར་ན་མི་ཞིག་སད་ད་ཡོང་བ་ང་དང་སད་ད་ཡོང་བ་ན་ཨི་དབང་དུ་ཁས་བླངས་པའི་དམ་ཚིག་དང་སྡོམ་པ་ནང་མ་འགལ་ན་གཅིག་གཅིག་གི་སད་དེ་ཟེར་ན་མཉམ་པོ་དེ་ནེ་ང་སད་ན་ཡང་གལ་ཏེ་དབང་དུ་ཁས་བླངས་པའི་དམ་ཚིག་སྡོམ་པ་ཀུན་ནང་འགལ་ན། དེ་ནེ་པེ་ཁོ་རང་དོན་ཆེན་མོ་སྒྲུབ་ཅེས་པོ་མེད་མཁན་ཆ་ནོག། མཆོག་གི་དངོས་གྲུབ་སྒྲུབ་ཅེས་ཡིན་འགྲོ། ཐུན་མོང་གི་དངོས་གྲུབ་སྒྲུབ་ཅེས་ཡིན་འགྲོ། དེ་ནེ་དེ་དབང་དུ་ཁས་བླངས་པའི་དམ་ཚིག་སྡོམ་པ་ཀུན་ཚུལ་བཞིན་དུ་སྲུང་ན་དེ་ནེ་པེ་སྐྱེ་བ་བདུན་ན་ཡང་ངེས་པར་དུ་སངས་རྒྱས་ས། དེའུ་མ་ན་ཡང་སྐྱེ་བ་16་གི་ནང་སངས་རྒྱས་ས་ཟེར་མཁན་པོ། ཡང་སྐྱེ་བ་ནས་སྐྱེ་བ་སྔགས་ཉམས་ལེན་ཅོ་ཅེས་སི་གོ་སྐབས་ཐོབ་པ་བླ་མ་ནང་མཇལ་ལ། འདུག་ག་ལེ། དེ་ཟུག་སྔགས་ཉམས་ལེན་ཅོ་ཐུབ་མཁན་ཅིག་གི་ནུས་པ་ཡོད་མཁན་ཅིག་ག་སྐྱེ་དེ་ཟུག་སྐྱེ་དེ་དེ་ཙོགས་སེ་ཕན་ཡོན་ཚང་མ་རུབ་མེད་མཁན་ཆེ་རུ་ཨི་སྲོག་པོ་དང་བྲལ་ནའང་ཅང་མི་རུབ། ཨི་སྲོག་པོ་དང་བྲལ་ན་ཡང་སྐྱེ་ཅེས་ཟེར་ནོག། ཡང་དེ་ཟུག་ཉམས་ལེན་ཅོ་ཅེས་སི་གོ་སྐབས་ཤིག་ཐོབ་ཅེས་ཟེར་ནོག། གལ་ཏེ་དབང་དུ་ཁས་བླངས་པའི་དམ་ཚིག་དང་སྡོམ་པ་ནང་འགལ་ན་དེ་བདེན་པ་ཁོ་རང་ཐག་ཆད་དེ་སངས་རྒྱས་སི་གོ་འཕང་ཐོབ་ཅེས་ད་འགྲོགས་མི་ལུས་ཐོབ་སྟེ་ཡང་སྔགས་ཀྱི་ཉམས་ལེན་ཅོ་ཅེས་ད་འགྲོགས་བདེན་པ་ཁོ་རང་དམྱལ་བར་སྐྱེ་ཅེས་ཡོད་མཁན་ནི་དེ་ཟུག་ཀུན་ཡང་ཐུགས་ཀ་དགོངས་སེ་བསམས་ཏེ། དེ་ནེ་རང་རང་སྲོག་ག་ཐུག་ན་ཡང་དེ་ཀུན་ཅིག་ལྟུང་བ་ཕོག་མ་བཅུག་ག། དེ་ཀུན་ནང་འགལ་མ་བཅུག་ག། སྲུང་ཐུབ་ཅེས་སི་ཅིག་ནུས་པ་སལ་ལ་མཛད་ཟེར་མཁན་འོ་དེ་ཡིན་ནོག་ལེ། ཡ་ད་དེ་རིང་དེ་ཟུག་ཞིག་བཅོས། ད་སྤྱི་བཏང་ནེ་ང་དང་དུས་འཁོར་དབང་ཆེན་ང་དང་ཚང་མས་ཅིག་ཞུ་ཚར་ཏེ་ནོག། དེ་ན་ཙོགས་ལ་ཡང་གསང་བ་འདུས་པ་ཡིན་འགྲོ། བདེ་མཆོག་ཡིན་འགྲོ། འཇིགས་བྱེད་ཡིན་འགྲོ། ཡང་དེ་ཙོགས་སེ་ང་དང་ཡང་དབང་ལུང་མན་ངག་འོ་ཁ་ཆོ་དམིགས་བསལ་གྱི་ད་དབང་མ་ནེ་མང་པོ་ཞིག་ཞུས་ཀྱག། དེ་དབང་ནམ་ཞུ་ན་ཡང་དབང་དུས་ཁས་བླངས་པའི་ཨེ་ནི་དམ་ཚིག་དང་སྡོམ་པ་ང་དང་ཚང་མ་ལ་ཡོད་དེ་ནོག། ཅིག་དབང་ཅིག་ཐེག་པ་ཆེན་པོའི་མི་ཅི་ཤོག་དང་གསང་སྔགས་རྡོ་རྗེ་ཐེག་པའི་དབང་ཅིག་ག་ཟུག་ཞིག་གནང་སྟེ་ཡོད་ན་ཡང་བྱང་ཆུབ་སེམས་དཔའི་སྡོམ་པ་ཅིག་མེད་ཁ་མེད་དེ་ཟ་ནས་ཞུས་ཏེ་ཡོད་ཀྱག། དེ་ན་ཙོགས་ལ་ཡང་སྔགས་ཀྱི་སྡོམ་པའང་ཡང་ཡང་ང་དེ་ཞུས་ཏེ་ཡོད་ཀྱག། ད་དེ་ཟུག་ཞུས་ཏེ་ཡོད་ད་ན་མཉམ་པོ་ད་དེའུ་ང་དང་མ་ཤེས་པའི་དབང་གིས་ང་དང་ལྟུང་བ་བྱུང་ནའང་འདྲ། མ་གུས་པའི་དབང་གིས་ལྟུང་བ་བྱུང་ནའང་འདྲ། བག་མེད་པའི་དབང་གིས་ལྟུང་བ་བྱུང་ནའང་འདྲ། ཡིན་ན་ང་དང་རང་རང་ཉོན་མོངས་མང་བའི་དབང་གིས་ལྟུང་བ་བྱུང་ན་ཡང་ལྟུང་བ་མ་ནི་དཔེ་ཁོ་རང་རྒྱུན་མ་ཆད་ད་ཡང་ཡང་འབྱུང་བ་ཀྱག། ད་བདེན་པ་ཁོ་རང་དེ་ཀུན་ང་དང་དམྱལ་བ་སྐྱེ་ཅེས་སི་རྒྱུ་ཡིན་ཀྱག། ཐག་བཅད་དེ་པའི་དམྱལ་བ་སྐྱེ་ཅེས་ཙོགས་པའི་དེ་ཙམ་ཉེས་པ་ཆེན་མོ་ཡོད་ཀ་ནི་ཡིན་ཀྱག། གལ་ཏེ་སྲུང་ན་མ་ནི་ཙ་པིག་ཞིག་སྲུང་ན་ཡང་ཕན་ཡོན་ཧ་ལས་པའི་ཕན་ཡོན་ཆེན་མོ་ཡིན་ཀྱག། ད་སྔན་མ་སྲུང་མ་ཐུབ་མཁན་ནང་ཨེ་ནི་ཅིག་ལྟུང་བ་ག་ཟུག་ཞིག་ཕོག་སྟེ་ཡོད་ན་ཡང་མ་གུས་པའི་དབང་གིས་མ་ཤེས་པའི་དབང་གིས་བག་མེད་པ་དང་ཉོན་མོངས་མང་བའི་དབང་གིས་ལྟུང་བ་ག་ཟུག་ཞིག་ཕོག་སྟེ་ཡོད་ན་ཡང་དེ་ཀུན་དཔེ་ཁོ་རང་ཡང་ད་མ་འགྲིག་ཏོ་ཚུལ་བསྟན་ཙམ་དེ་དེ་ནི་འགྱོད་པ་སྐྱེ་དགོས་ཤེས་མ་ནི་ཁག་ཅན་ཡིན་ནོག། དེ་ཀུན་མ་ནི་མ་འགྲིག་མཁན་པོ་ཤེས། མ་འགྲིག་མཁན་པོ་ཤེས་ཏེ་དེ་ཀུན་ནི་ང་དང་གཉེན་པོ་སྟོབས་བཞིའི་སྒོ་ནས་ཡང་བཤགས་སྡོམ་མཛད་དགོས་ཤེས་མ་ནི་ཁག་ཅན་ཡིན་ནོག། ཉི་མ་རེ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 ་ཡ་ཁོ་དེ་ཀུན་ན་བསམ་སྟེ་ཅི་ཁོ་ན་སྤྱི་བཤགས་ཀྱི་སྒོ་ནས་ཡིན་ནའང་འདྲ། ལྟུང་བཤགས་ཀྱི་སྒོ་ནས་ཡིན་ནའང་འདྲ། ཡང་ཁ་ཏ་དེ་ཟུག་མ་ན་ལ་རང་རང་ཅིག་གཉེན་པོ་སྟོབས་བཞིའི་དམིགས་རྣམ་བསྐྱངས་ཏེ་སྡིག་པ་པའི་བཞག་སྟངས་བཞག་སྟངས་སྡིག་པ་བཞག་སྟངས་བཞག་སྟངས་སྡིག་པ་ཅིག་བཤགས་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག་ལེ། ཉམས་ལེན་ན་ག་རང་རང་ཉམས་ལེན་ག་ཟུག་ཞིག་མཛད་དེ་ན་ཁ་འདོན་དགེ་སྦྱོར་ག་ཟུག་ཞིག་མཛད་དེ་ན་དེ་ནང་རེ་དང་ཞོར་ལ་ཡ་གཉེན་པོ་སྟོབས་བཞི་ཚང་བཅུག་སྟེ་ཡ་གཉེན་པོ་སྟོབས་བཞི་བསྟེན་དགོས་ཤེས་པོ་ཧ་ལས་པ་ཁག་ཅན་ཡིན་ནོག་ལེ། དེ་ནས་ད་བདེན་པ་ཁོ་རང་ནམ་འཆི་ངེས་མེད་ཞུ་ཡིན་ཅིག་ང་དང་ཤི་ཅེས་པོ་ནམ་ཤི་ཡིན་ཟེར་ཁན་ནི་ངེས་པ་མ་ནི་མེད་ཁན་ནམ་ཡིན་ནའང་ཤི་སྲིད་པ་ཡིན་ཁན་ནི་ཨི་ཙོགས་སི་མི་ཚེ་ཞིག་ཡིན་ན། ང་དང་ཨི་ཟུག་ཆོས་ཟབ་མོ་ཉམས་ལེན་ཆོས་སི་གོ་སྐབས་ཐོབ་མ་ཚད་ང་དང་ཉེས་པ་ཆོས་ན་དབང་དུ་ཁས་བླངས་པའི་དམ་ཚིག་སྡོམ་པ་ཅི་ཞིག་ནང་འགལ་ནའང་དེ་ཀུན་ང་དང་བཤགས་ཅེས་སི་གོ་སྐབས་དེ་ཟུག་ཡོད་དེ་ཅིག་གི་དེ་བདེན་པ་ཁོ་རང་སྣང་མེད་མ་ནི་མ་མཛད་ད་ཡ། ཉི་མ་རེ་རེ་ང་དང་སྡིག་པ་ཅི་ཞིག་སོང་སུ་དང་དེ་ཉི་མ་རེ་རེ་བཤགས་དགོས་ཤེས་མ་ནི་ཁག་ཅན་ཡིན་ནོག་ལེ། དཔེར་ན་ང་དང་ཡང་དུས་མང་པོ་ཞིག་མེད་ན། ད་ང་དང་གཉེན་པོ་སྟོབས་བཞི་དེ་ཐེངས་མ་གཉིས་གསུམ་བཞི་ཞིག་གི་དེ་ཚོ་སྒོམ་མ་ནང་མཉམ་པོ་དེ་ནི་གཉེན་པོ་སྟོབས་བཞིའི་སྒོ་ནས་དེ་པའི་སྡིག་པ་ཞིག་བཤགས་ཅེས་ད་མི་ནིཊ་གཅིག་གང་འགོར་ར་མ་ནོག་ལེ། འདུག་ག། རང་རང་བློ་རྒྱལ་ལ་ཞིག་སྦྱངས་ཏེ་ཡོད་ན་དེ་ནི་པའི་སེམས་ནས་ཁོ་ཁ་ད་མ་ནི་མ་འགྲིག་སྟོ། ད་དཔེར་ན་སྐྱབས་འགྲོ་ནང་སེམས་བསྐྱེད་ནང་གི་སྟོབས་སོང་། དེ་ནི་ཕི་ལོག་པ་སངས་རྒྱས་དངོས་སུ་ཅིག་ཞལ་བཞུགས་སུ་ཡོད། སངས་རྒྱས་ནང་བྱང་ཆུབ་སེམས་དཔའ་ཀུན་དངོས་སུ་ཡོད་བསམ་སྟེ་རང་གི་རྩ་བའི་བླ་མ་སངས་རྒྱས་བྱང་ཆུབ་སེམས་དཔའ་ཚང་མ་མདུན་ན་ཡང་དངོས་སུ་བཞུགས་སུ་ཡོད་བསམ། དེ་ནས་སྐྱབས་འགྲོ། དེ་ནས་སེམས་བསྐྱེད་ཅེས། དེ་ནས་ད་ཁ་ཏང་ཞུས་བཏང་ན་དེ་ནས་ངའི་ཉེས་པ་ཨི་ཟུག་སོང་དུད་འགྲོ་ཨི་ཟུག་སོང་དུད་འགྲོ་ཨི་ཟུག་སོང་དུད་འགྲོ། ད་ང་རྒྱུས་ཡོད་མཁན་པོ་ཨི་ཟུག་ཡིན་དེའོ་མ་ན་ལ་དེ་ནས་ང་རྒྱུས་མེད་མཁན་ན་ཡང་ཉེས་པ་མ་ནི་མང་པོ་སོང་དུད་འགྲོ། བྱང་ཆུབ་སེམས་དཔའི་བསླབ་པ་དང་འགལ་ཏེ་འགྲོ། གསང་སྔགས་ཀྱི་དམ་ཚིག་དང་འགལ་ཏེ་འགྲོ། དེ་ན་སོ་སོ་ཐར་པའི་སྡོམ་པ་ལ་སོགས་པ། ཡང་ན་དགེ་བསྙེན་ནི་སྡོམ་པ་ཡོད་ན་དགེ་བསྙེན་ནི་སྡོམ་པ་ནང་འགལ་ཏེ་འགྲོ། ཡང་ན་ངའི་ལུས་ངག་ཡིད་གསུམ་ནས་ཡང་ཅིག་སེམས་ཅན་ལ་ཡང་གནོད་པ་ག་ཟུག་ཞིག་སོང་དུ་ཡོད་ན་ཡང་དེ་ནི་ང་རང་དངོས་སུ་གནོད་དེ་མེད་ན་ཡང་ངས་གཞན་ལ་ཡང་ཅིག་སྤེ་ར་ཞིག་ལ་ཞིག་བཅོལ་ཏེ་དེ་ཟུག་ཞིག་བཅོལ་ཏེ་གཞན་གྱི་རྒྱུད་དེ་གནོད་དེ་ཡོད་ནའང་འདྲ། ཡང་ན་རང་རང་ལ་འདོད་ཆགས་ཀྱི་ཅིག་བཞག་སྟེ་གཞན་མ་ལུས་ངག་ཡིད་གསུམ་ནས་མི་དགེ་བ་སོང་དུ་འགྲོ། གཏི་མུག་གི་བཞག་སྟེ་སོང་དུ་འགྲོ། ང་རྒྱལ་ལ་བཞག་སྟེ་སོང་དུ་འགྲོ། ཡང་འགྲན་སེམས་པའི་བཞག་སྟེ་སོང་དུ་འགྲོ། དེ་ཙོགས་སེ་ཉོན་མོངས་པའི་བཞག་སྟེ་སེམས་ཅན་ལ་གནོད་པ་ཡོད་འགྲོ། དེ་ནི་རང་རང་སྐྱེ་བ་སྟིང་མ་རྣམས་སུ་ཡང་ཅིག་གནོད་པ་སྡིག་པ་མི་དགེ་བའི་ལས་ག་ཟུག་ཞིག་སོང་དུ་ཡོད་མཁན་པོ་ད་མ་ནི་མ་འགྲིག་བསམ་ཅེས་འདུག་ག་ལེ། དེ་ཟུག་ཞིག་སོང་དུ་ཡོད་ན་ཟེར་མཁན་པོ་ད་དེའོ་བཤགས་པ་སོང་ང་། དེ་ནི་མ་ནི་མ་འགྲིག་ད་ཚུལ་བསྟན་བསམ་མཁན་པོ་འགྱོད་པ་སོང་ང་། དེའི་སྟིང་ནས་ཡང་སྡོམ་སེམས་པོ་ད་སྟིང་མ་ནི་ད་མ་ནི་མི་ཆོག་བསམ་པའི་སྡོམ་སེམས། ད་དེ་ཟུག་ཞིག་བཅོས་ན་ད་མ་ནི་དམྱལ་བ་ཆ་ཅེས་སི་རྒྱུ་རང་ཡིན་ནོག། ད་ཨི་ཟུག་གོ་སྐབས་བཟང་པོ་ཞིག་ཐོབ་པ་ན་མཉམ་པོ་ཆོས་མ་བཅོས་ན་མ་ནི་མ་འགྲིག་ག་ནོག་བསམ་པའི་བསམ་པ་བོ་ཤུགས་ཆེན་མོ་སྐྱེས། དེ་ནི་དེ་བོའི་ཚབ་པོ་དེ་ནི་ད་དེ་རིང་ནས་ཕར་ལ་ངས་དེ་ཟུག་མ་ནི་མ་བཅོ་བ་ད་པའི་ལུས་ངག་ཡིད་གསུམ་ནས་དགེ་བའི་ཕྱོགས་ངས་ཙམ་ཐུབ་ཐུབ་ཞིག་ངས་དགེ་བའི་ཕྱོགས་ཀ་བཀོལ་ལེན་ངས་དགེ་བའི་ཕྱོགས་ཀ་ཨི་ཟུག་བཅོ་ཡིན་བསམ་པ་ཞིག་གི། དེ་བོའི་ཕི་ཡ་དེ་ནི་ང་དང་མ་ཎི་ཞིག་བསགས་ཅེས་སི་ནང་འདྲ། བཛྲ་གུ་རུ་བསགས་ཅེས་སི་ནང་འདྲ། དམིགས་བརྩེ་མ་བསགས་ཅེས་སི་ནང་འདྲ། ཡང་ཡོན་ཏན་གཞིར་གྱུར་མ་ཁ་འདོན་མཛད་ཅེས་སི་ནང་འདྲ། དེ་ཟུག་ག་ཟུག་ཞིག་མཛད་ན་འགྲིག་སེ་ནོག་ད། འདུག་ག་ལེ། འོ་དེ་བོ་ཧ་ལས་པའི་ཁག་ཅན་ཡིན་ཀྱག། ད་ང་དང་ཁ་ཏང་ཁ་ཏང་སྡིག་པ་བཤགས་དགོས་ཤེས་པོ། དེ་འདི་ཅག་ངན་ཅིག་ག་ཅིག་ཅིག་གི་ང་རྒྱལ་བ་རིན་པོ་ཆེ་སྔན་མ་ནུབ་ར་ཞིག་ག་དེ་ཟུག་ཞིག་ག་སྐྱོད་ཟ་ནས་ང་དང་ཡོན་ཏན་གཞིར་གྱུར་མ་ཁ་འདོན་ཨི་ཟུག་ཅོ་ཅེས་སི་ཨི་ཟུག་ད་ཁ་ལེན་མཛད་དེ་ཡོད་ནང་འདྲ། ང་དང་ རིན་པོ་ཆེ་ཟེར་ཡང་ནམ་རྒྱུན་ཡང་སེ་གསུང་ང་ནོག། ད་དཔེར་ན་བླ་མ་མཆོད་པ་ཡིན་འགྲོ། དགའ་ལྡན་ལྷ་བརྒྱ་མ་ཡིན་འགྲོ། ཡོན་ཏན་གཞིར་གྱུར་མ་ཡིན་འགྲོ། དེ་ཀུན་ཁ་འདོན་མཛད་ཅེས་དམིགས་བརྩེ་མ་བགྲང་ཅེས་དེ་ཀུན་སྐུ་མདུན་རིན་པོ་ཆེ་ཡང་ཡང་གསུང་ང་ནོག། ད་དེ་ཚོ་ཀུན་པས་ཁོ་རང་མ་ནེ་ཆད་མ་ནེ་མ་བཅུག་ག། ཡང་སྔན་མ་ཅིག་ཆད་དམ།